ຍາຍເຈົ້າເຮັດຫຍັງ? ໃສ່ຂີ້ປາ. ໄດ້ມາແຕ່ໃສປາ? ປາພີສັງອັນນີ້ນະ? ປາຊິວ. ເອີ ຄວາມຄັກ. ປາຂາວນ້ອຍ. ປາສົມ ຜູ້ໃດເອົາມາໃຫ້? ນາງພອນ. ປາ ບ້ານຄຳເມກ. ເອີ ຊິເຮັດຫຍັງດຽວນີ້? ຊິໝົກໝໍ້. ໝົກໝໍ້ ໄດ້ໃສ່ຜັກສະແງງນາບໍ່ຍາຍ? ໃຊ່ຫັ້ນແຫຼະ ຜັກສະແງງນາ. ຫັ້ນນະ ເບິ່ງແດ່ ປາສົດໆເດີພີ່ນ້ອງເອີຍ ຫັ້ນນະ ປາລົງໂຕ່ງເຂົາບໍ? ຈັກວ່າແມ່ນ. ເອີ ເອົາມາສົ່ງໃຫ້ເພິ່ນ ເອົາມາສົ່ງໃຫ້ກິນ ໃສ່ແຫຼະ. ເອີ ໝົກໝໍ້ແຊບແລ້ວ ໃສ່ຜັກສະແງງນາ ຜັກອີ່ຕູ່ເນາະ. ອາຫານຊອບຂອງຄຸນຍາຍນະຄະ ເປັນຕາຄັກເນາະ ໝົກໝໍ້. ໃສ່ແຕ່ປາກະເດີດນະ ມັນມີຂີ້. ເອີ ມີປາຫຍັງແດ່ຫະຍາຍ? ປາຂາວ ປາຊິວ. ເອີ ໂອ້ ມີປາຊິວນ້ອຍອີກ ປາກະເດີດອີກ. ປາກະເດີດນີ້ລະຫຼາຍ. ອໍ ປາລວມ. ປາລົງຕຸ້ມລົງໃສເຂົານະມາ ບໍ່ໃສ່ບໍ່ໄດ້ ມັນຂີ້ຫຼາຍ. ເອີ ຍາມນີ້ເນາະ. ອັນນີ້ຄືປາຫຍັງທີ່ໃສ່ນີ້? ປາກະເດີດ. ປາກະເດີດ. ໝົກໝໍ້ແຊບໆເລີຍເນາະ. ປາກະເດີດກໍເຮັດອັນປາແດກກໍຄັກຢູ່ແລ້ວເນາະ. ໂອ້ຍ ແຮງຄັກ. ເອີ ປາແດກປາກະເດີດ ຄັກໄດ໋. ຖືກໃຈເພິ່ນແລ້ວ ເພິ່ນໄດ້ເຮັດ ໄດ້ອາຫານຖືກໃຈເພິ່ນນະຄະ. ໝົກໝໍ້ລໍກິນນະຄະ.